ໄໝສູງຄ່າ ໄໝສູງພີ່ນ້ອງຜູ້ປັນແຮງ ຖ້ອມຍິນຂ່າວງາວເຂົາທັງໝົດທັງເສ້ງ. ເມື່ອໃນວັນທີ 5 7 ເດືອນ ປີ 2026 ຂ້າວເຕມີຂ່າວງາວສາມຫົວຂໍ້ຂ່າວເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ້ອມຍິນກະຊອມກັນຄ່າອໍ. ອໍຄ່າ ເຮົາຄ່າອ່ອນກັນມາຖ້ອມດ້ວຍຂ່າວງາວຫົວຂໍ້ທີໜຶ່ງກະຊອມກັນຄ່າເນາະ. ຊຸມຊຶກເກົາກ້າງ MNDAA ເຕປັນໄຟຟ້າຕີກົດຂາຍ ແລະ ເວງເຊນຫວີວ່າໃນ. ຕີເວງເຊນຫວີ ແລະ ເວງກົດຂາຍ ຊຶ່ງໃຕ້ປອດຫ້ອງອັນທັບຊຶກອວຍຫຼີກຸມກຳໄວ້ນັ້ນ ເຕເອົາວັນທີ 1 ເດືອນຈຸລາຍມາເສ ໄຟຟ້າແຮງນ້ຳເຊນຫວີໃນ ປັນໄລ່ໄຟຟ້າເຖິງເວງເຊນຫວີ, ເວງກົດຂາຍ ແລະ ເຖິງຫົວເວງຫິມລາເຊວເຍົາເສ ຕວນຕາກາໃຊ້ຈ່າຍໄຟຟ້າມັກໝັ້ນໄວ້ໜັງໃນ. ເຈົ້າຕື້ໃນເຮືອນ 1 ຢູນິດ 400 ເປຍ, ເຈົ້າຕື້ປາຍມັກມີການຄ້າຂາຍ 1 ຢູນິດ 700 ເປຍ, ເຈົ້າຕື້ການຈາກລອກລາຍມີຕາແຮງໄຟໃຫຍ່ 1 ຢູນິດ 605 ເປຍ, ເຈົ້າຕື້ການຈາກລອກລາຍມີຕາແຮງໄຟເອ 1 ຢູນິດ 700 ເປຍ, ອັນອຳເຈົ້າໃນເຮືອນກວນເມືອງຄອມມູນິດພາຍອຸບເປິງ 1 ຢູນິດ 400 ເປຍ. ເງົາງຸນຂ່າວ MNDAA ກໍໜຶ່ງລາຕີເອຣາວະຕີວ່າ ປັນໄລ່ໄຟຟ້າເຕເຍົາເວງເຊນຫວີເຍົາກໍກົດຂາຍ ແລະ ຫິມລາເຊວ ກາມີຕາອັນເກັບນັ້ນກໍເອຄາອໍວ່າໃນ. ລອງເຮັດສ້າງຍາມຫຼຽວໃນເປັນຕອນຕາໃຫ້ລອງເຜປັນໂຄຂອງໄຟຟ້າໃນພື້ນທີ່ແຄມແລບມາ ໃຫ້ລອງປັນໄຟຟ້າມີລອງໂຫມໂລມ ແລະ ໝັ້ນກຶມ ໃຫ້ກາມີຕາ ແລະ ລອງຈັດການໄຟຟ້າມີເປິງຫຼີໃຫ້ກຸມກຳ ແລະ ອຳນາດມັກໝັ້ນກາຂັນໄຟຟ້າເຕັມຖ້ວນ ໃຫ້ລົດຢ່ອມໄລ່ກາເຈົ້າຕື້ໄຟຟ້າກວນເມືອງ ແລະ ເຈົ້າປາຍມັກມີໃຫ້ມີພອນດີປາຍມັກມີໃນພື້ນທີ່ ແລະ ການລອງຂຶ້ນໃຫຍ່ໄໝສູງມາວ່າໃນ. ອໍຄ່າ ເຮົາຄ່າອ່ອນກັນມາສືບຖ້ອມດ້ວຍຂ່າວງາວກະຊອມກັນແທງຄ່າເນາະ. ເມື່ອໃນວັນທີ 5 ເດືອນຈຸລາຍ ປີ 2026 ເຈົ້າໜ້າທີ່ຝ່າຍກວດທັດກວນເຂົ້າເມືອງເຊຕອນກຽງຮາຍ ໄລ່ກວດທັດລົດເຄື່ອງສາມລໍ້ສີແດງເມືອງມ່ານ ທີ່ລານຂ້າມແດນດິນໂຄຂ້າມນ້ຳແມ່ສາຍ ໝາຍ 1 ເຊເວງແມ່ສາຍ ເຊຕອນກຽງຮາຍ. ກວນຫໍລົດນັ້ນເປັນຂຸນທຸນອູ ອາຍຸ 42 ປີ ກວນເມືອງມ່ານເສ ໄລ່ທົບຫັນໂຄຂອງຫຼີຖັງເທີມວ່າເປັນໂຄຜິດໝາຍມີ. ໂຄຂອງຊຸດນັ້ນໃສ່ໄວ້ໃນຖົງນ້ຳເໜັງສີຂຽວ ແລະ ຖົງເຈ້ສີເຫຼືອງ ອັນມີຮ່າງລາວຫ້າແຫຼງ ແລະ ໝາຍ 99 ຕັ້ງນຳ ຊ້ອນທັບກັນໄວ້ໃນຊາກໝາກໄມ້ໃຕ້ລົດສາມລໍ້ນັ້ນວ່າໃນ. ວາຍເສກວດທັດເຈັດດ້ວຍເຍົາໄລ່ຮູ້ວ່າໂຄຫຼີຖັງເທີມເຊື້ອນັ້ນເປັນຢາເມົາກຳເຄຕາມິນ 107 ຖົງ, ນ້ຳໜັກທັງໝົດມີຢູ່ 111 ກິໂລກຣາມ ແລະ ຢາມ້າຊ້ຳມີຢູ່ 600,000 ເມັດ. ເຈົ້າໜ້າທີ່ເຂົາຈັ່ງເອົາໂຕມັນຊາຍສົ່ງອາປັນຜູ້ທັດເຈັດ ຕອນຕາເຕເອົາຕາງຜິດ ຊອມໜັງໝາຍມີມີວ່າເຊິ່ງໜັງໃນ. ອໍຄ່າ ເຮົາຄ່າອ່ອນກັນມາສືບຖ້ອມດ້ວຍຂ່າວງາວກະຊອມກັນແທງຄ່າ. ເຈົ້າໜ້າທີ່ໄທຍາຕີຍອບຍ້ອນກິນເງິນໝອນເສ ເຮັດໄຫວກັບໂຕປັນກວນຕ່າງເມືອງ 240 ປາຍວ່າໃນ. ເຈົ້າໜ້າທີ່ຜູ້ກວນຫ້ອງການຝ່າຍເຮັດໝາຍຜາງກວນເມືອງເຊເວງ ຕອນສາກເຈ ຕອນສຸລາດທານີ ເມືອງໄທປອດຊານ ອີກທັງຜູ້ກ່ຽວຂ້ອງເຂົ້າໂຮມ 11 ກໍຍາຕີຍອບ ຍ້ອນເປີກິນເງິນໝອນເສ ລອມເຮັດໄຫວກັບໂຕປັນກວນຕ່າງເມືອງ ໝອກ 240 ກໍປາຍ. ຜູ້ກວນບໍລິຫານເຈຕອນສຸລາດທານີ ເຂົາເຮັດປາງສັບແຈ້ງຂ່າວກາໃນວັນທີ 4 7 ເດືອນ ປີ 2026 ເສໝອກລາດວ່າ ເມື່ອໜ້າໃນຍ້ອນໄລ່ຂ່າວວ່າມີເຈົ້າໜ້າທີ່ໝາຍຜາງໃນລຸ່ມກຳພອງກິນເງິນໝອນເສ ລັກລອມເຮັດໄຫວກັບໂຕໂຫສູນ ໄຫວກວນຜ່ານເມືອງປັນກວນຕ່າງເມືອງເຂົາໃນແລະ ໄລ່ຈອບຈາມຊັບເສດ້ວຍ. ເມື່ອໄລ່ຮູ້ວ່າລອງຕາງຊື່ໃສ່ເຕເສຮູ້ປາກໍເຮັດຜິດ ແລະ ເຈົ້າໜ້າທີ່ຫຼາຍຝ່າຍ ເໝືອນໜັງຝ່າຍໂຮງບໍລິຫານໜ້າດິນໝາຍ 8 ໂຮມທັງຝ່າຍພອງງຳເຊຕອນ ຝ່າຍໂຫມໂລມໃນເມືອງ ຝ່າຍສອບຊອກ ແລະ ຜູ້ມີປຸນພອນເຂົາໄລ່ໂຮມກັນກາກວດທັດໃນພື້ນທີ່ 13 ທີ່ໃນເຊເວງນະຄອນສີທຳມະລາດ, ຂະນອມ, ເກາະພະງານ, ດອນສາກ, ເກາະສະໝຸຍ, ກັນຊະນະເດດ, ລະນອງ, ເໜືອຄະລອງ, ຫາດໃຫຍ່ ເຊິ່ງມີໃນສາມເຊຕອນເມືອງໄທປອດຊານເສຍເຍົາ ໄລ່ຕີຍອບເອົາເຈົ້າໜ້າທີ່ຜູ້ກວນຫ້ອງການຝ່າຍເຮັດໝາຍຜາງລຸ່ມເຊເວງຕອນສາກໜຶ່ງກໍ, ຜູ້ໝາຍການລຸ່ມໜຶ່ງກໍ, ເຈົ້າເຮືອນອັນຮັບໃຊ້ເສັ້ນໝາຍກວນເຮືອນສາມກໍ, ກວນຕ່າງເມືອງອັນໝອນເງິນເຮັດໄຫວຫົກກໍ, ໂຮມ 11 ກໍ, ເຫຼືອເສນັ້ນອັນຕຶກປາຍຫຼອດໄວ້ເສ ໄປຍອບໄລ່ກໍຕຶກກຶດແທງຫົກກໍ. ເຊິ່ງເຂົານັ້ນມີຕາງຜິດເຮັດໝາຍກັບໂຕອຳທຸກແມ່ນຊອມປັກເປິງໝາຍມີ ເອົາຊື່ກາຊ້ອນຕຽງແທງໝາຍກັບໂຕຂອງເปิ้ນ ກາເຮັດໄຫວເຢກໍໄຫຼເອົາເຖິງ 50,000 ວາດ. ໄຫວອັນຖັງເທີມວ່າໝອນເງິນເສເຮັດມີ 240 ປາຍ, ລ່ອງລູ້ຊຸມມີກະ 15 ລ້ານປາຍ, ອັນເປັນເຈົ້າເຮືອນຊ້ຳກະປັນຂວ້າງໃສ່ຊື່ໃນໄວມຸ້ງຫໍເຮືອນ ເຢກໍໄຫຼ 1000 2000 ວາດເຍົາ. ອັນເຂົາເຮັດໄວປານນັ້ນ ກ້ຳປານຳເປັນກ້ວນເມືອງມ່ານ ແລະ ເຈົ້າເຄືໂຣຮິນຈາເຂົາວ່າແນ. ອັນເຮັດໄວປອມອຳຖົງແມ່ນຈອມໝາຍມີໃນ ມີລ່ອງຕຸ້ມເຕີ້ຕໍ່ຫຼັກປັກເປືອງໜ້າການຫຼວງປອງຊຶງ, ຕຸ້ມເຕີ້ຕໍ່ລ່ອງໂຫມລົມວານເມືອງ ແລະ ປື້ນປ່ອຍແປດອຳໄລລະລະ. ຜູ້ໃດໃຜເສເໝົາວ່າໂປ້ປ້ວນເປັນຊຶງ ຕັກເຕໄລເອົາຕາງຜິດຕາງສຽງວ່າເຊິ່ງໜັງໃນ. ອໍ ຂ້າຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງຖ່ອມຍິນຂ່າວງາວເຂົາທັງໝົດທັງສຽງຄ່າ. ໄມສູງຄ່າ.